ရက္ခ ပြည်သူပြည်သားတို့ အားလုံး သာလီစွပါ။ ကျွန်တော်ရို့ Arakan Princess Media ၏ အပတ်စဉ် တနင်္လာနေ့တိုင်း တင်ဆက်ပေးနေကျ ဖြစ်တဲ့ တစ်ပတ်အတွင်း ထူးခြားဖြစ်စဉ် ရခိုင်ပြည်တွင်းသတင်း အစီအစဉ်ကနေ ပြန်လည် ကြိုဆိုလိုက်ပါတယ်။ ကုန်ခတ်ရေ မေလ 26 ရက်နေ့ကနေ ဇွန်လ 1 ရက်နေ့ထိ တစ်ပတ်အတွင်း ထူးခြားဖြစ်စဉ် ရခိုင်ပြည်တွင်းသတင်းတိကို တခါ ကျွန်တော် စိန်သင်းထွန်းက တာဝန်ယူ တင်ဆက်ပေးလောက်ဖို့စွာ ဖြစ်ပါတယ်။ ဟုတ်ပါတယ်၊ ဒေတစ်ပတ်အတွင်း ထူးခြားဖြစ်စဉ် ရခိုင်ပြည်တွင်းသတင်းတိထဲမှာ တခါ ပြည်တွင်းပြည်ပ အန္တရာယ်တိကြောင့် အရွယ်ရောက်ပြီးသား အာရက္ခပြည်သူတိုင်း စစ်ပညာကို မဖြစ်မနေ သင်ယူဖို့ လိုအပ်ကြောင်း ဦးခိုင်သုခ ပြောဆိုလိုက်ပါတယ်။ မေလ 26 ရက်နေ့က မြောက်ဦးမှာ မိုးကြိုးပစ်လို့ အမျိုးသားတစ်ယောက် သေဆုံးလာခဲ့ပါတယ်။ မေလ 26 ရက်နေ့က ဘူးသီးတောင်မှာ ဆင်နင်းခံရလို့ အမျိုးသားတစ်ယောက် သေဆုံးလာခဲ့ပါတယ်။ အာရက္ခဒေသအတွင်း ပြိုကျပျက်စီးနေတဲ့ လမ်းတန်းတားတိကို အာရက္ခပြည်သူ့တော်လှန်ရေးအစိုးရက ပြုပြင်ပြီးလို့ ဟိနေပါတယ်။ မေလ 30 ရက်နေ့က ကျောက်ဖြူမှာ စစ်ကောင်စီ ဒုတိယဗိုလ်မှူးကြီးတစ်ယောက် အပါအဝင် စစ်သုံ့ပန်း အမြောက်အများကို အာရက္ခတပ်တော် လက်ရ ဖမ်းမိခဲ့ပါတယ်။ ယင်းသတင်းတိအပြင် တခြား ထူးခြားတဲ့ တစ်ပတ်အတွင်း ရခိုင်ပြည်တွင်းသတင်းတိကို နားထောင်ကြရဖို့ ဖြစ်ပါတယ်။ ဟုတ်ပါတယ်၊ ကုန်ခတ်ရေ တစ်ပတ်အတွင်း ထူးခြားဖြစ်စဉ် ရခိုင်ပြည်တွင်းသတင်းတိထဲက ပထမဦးဆုံးတစ်ပုဒ်အနေနဲ့ မေလ 26 ရက်နေ့က ကျောက်ဖြူတိုက်ပွဲတိအတွင်း စစ်ကောင်စီတပ်က ဗိုလ်မှူးချုပ်တစ်ယောက်နဲ့ ဗိုလ်ကြီးတစ်ယောက်ကို အာရက္ခတပ်တော် စနိုက်ပါတပ်ဖွဲ့က ပစ်ခတ်ရှင်းလင်းခဲ့တဲ့ သတင်းနဲ့ စချင်ပါတယ်။ ကျောက်ဖြူမြို့နယ်မှာ မေလ 26 ရက်နေ့က အကြမ်းဖက် ဖက်ဆစ်စစ်ကောင်စီနဲ့ အာရက္ခတပ်တော်တို့ ဖြစ်ပွားခဲ့တဲ့ တိုက်ပွဲတိအတွင်း စစ်ကောင်စီတပ်၏ တပ်မ 11 ခရီမရန် ဌာနချုပ် နည်းဗျူဟာမှူး ဗိုလ်မှူးချုပ် ကျော်မျိုးအောင် 45 နှစ်နဲ့ ဒေသခံ တပ်ရင်း 543 က ဗိုလ်ကြီးတစ်ယောက်တို့ အပါအဝင် စစ်ကောင်စီတပ်ဖွဲ့ဝင်တချို့စွာ အာရက္ခတပ်တော် စနိုက်ပါတပ်ဖွဲ့ဝင်တို့၏ ပစ်ခတ်တိုက်ခိုက်မှုကြောင့် သေဆုံးလာခဲ့ရပါတယ်။ အရာတစ်ပုဒ်က တခါ ပြည်တွင်းပြည်ပ အန္တရာယ်တိကြောင့် အရွယ်ရောက်ပြီးသား အာရက္ခပြည်သားတိုင်း စစ်ပညာကို မဖြစ်မနေ သင်ယူဖို့ လိုအပ်ကြောင်း ဦးခိုင်သုခ ပြောဆိုလိုက်တဲ့ သတင်းပါ။ အာရက္ခပြည်သူတို့ကို လူမျိုးတုံးသတ်ဖြတ်ဖို့ ကြွေးကြော်ကြံရွယ်နေတဲ့ မွတ်စလင်အကြမ်းဖက်အဖွဲ့အစည်းတိ၏ ခြိမ်းခြောက်မှုအန္တရာယ်နဲ့ ပြည်သူလူထုတို့ကို အမျိုးမျိုးဒုက္ခပေး သတ်ဖြတ်နေတဲ့ ဖက်ဆစ်စစ်ကောင်စီ၏ ရန်လိုတိုက်ခိုက်မှုတိကြောင့် အရွယ်ရောက်ပြီးသား အာရက္ခပြည်သူပြည်သားတိုင်းစွာ စစ်ပညာကို မဖြစ်မနေ သင်ယူဖို့ လိုအပ်ကြောင်း ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA/AA ပြောခွင့်ရ ဦးခိုင်သုခက မေလ 26 ရက်နေ့မှာ ပြောဆိုလိုက်ပါတယ်။ အရာတစ်ပုဒ်က တခါ မေလ 26 ရက်နေ့က မြောက်ဦးမှာ မိုးကြိုးပစ်လို့ အမျိုးသားတစ်ယောက် သေဆုံးလာခဲ့ပါတယ်။ မြောက်ဦးမြို့နယ် သဘီကန်ရွာက ဦးမောင်သန်းမြင့် 38 နှစ်စွာ မေလ 26 ရက်နေ့ ညစာ 3 နာရီခွဲလောက်က လယ်ပြင်သို့ နွားကြီးဖို့ လာစွာမှာ တစ်ရွာတည်းနေ ဦးမောင်ညွန့်တင် တဲနားသောအရောက် မိုးကြိုးပစ်ခံရလို့ ပွဲချင်းပြီး သေဆုံးလာပါတယ်။ မေလ 26 ရက်နေ့က ဘူးသီးတောင်မှာ ဆင်နင်းခံရလို့ အမျိုးသားတစ်ယောက် သေဆုံးလာခဲ့တဲ့ သတင်းနဲ့ ဆက်ချင်ပါတယ်။ ဘူးသီးတောင်မြို့နယ် အထက်ပဓာန သက္ကမရွာက ဦးစံခအောင် 74 နှစ်စွာ မေလ 26 ရက်နေ့ ညစာ 6 နာရီအချိန်မှာ တစ်ရွာတည်းနေ ဦးကျော်စောဖြူ၊ ဦးလှမောင်တို့နဲ့အတူ ငရင်းချောင်း မွတ်စလင်ရွာအနား ဖားရှာလာစဉ် ဆင်နင်းခံခဲ့ရလို့ သေဆုံးလာစွာ ဖြစ်ပါတယ်။ အရာတစ်ပုဒ်က တခါ အာရက္ခဒေသအတွင်း ပြိုကျပျက်စီးနေတဲ့ လမ်းတန်းတားတိကို အာရက္ခပြည်သူ့တော်လှန်ရေးအစိုးရက ပြုပြင်ပေးနေပါတယ်။ လက်ရှိ မိုးဦးကာလမှာ အာရက္ခပြည်သူတို့ လာလာရေး အဆင်ပြေစေဖို့အတွက် အာရက္ခပြည်သူ့တော်လှန်ရေးအစိုးရစွာ အာရက္ခဒေသအတွင်း ကိုယ်တို့ အပြီးသတ်သိမ်းပိုက်ထားတဲ့ မြို့ရွာတိက ပြိုပျက်နေတဲ့ တန်းတားတိ၊ မြို့ချင်းဆက်လမ်းတိ၊ ရွာချင်းဆက်လမ်းတိနဲ့ ပြိုကျပျက်စီးနေတဲ့ လမ်းတန်းတားတိကို တစိုက်မတ်မတ် ပြုပြင်မွမ်းမံပြီးလို့ ဟိနေပါတယ်။ ဆက်ပြီးကေ စစ်တွေမြို့အနား ရပ်ရွာတိက လူနေအိမ်တိကို စစ်ကောင်စီတပ်ဖွဲ့ဝင်တိက ထင်းဖိုက် ဖြိုဖျက် လုပ်ဆောင်နေတဲ့ သတင်းနဲ့ ဆက်ချင်ပါတယ်။ အကြမ်းဖက် ဖက်ဆစ်စစ်ကောင်စီတပ်ဖွဲ့ဝင်တိစွာ သူတို့ အခြိစိတ်ထားတဲ့ စစ်တွေမြို့အနားက ဗျိုက်ဖြူရွာ၊ ပါဒလိပ်၊ ကျောက်မသောက်၊ သံတောလီ၊ ကျေးတောပြင်အပြင် ယင်းအနီးအနားက ရွာတိက လူနေအိမ်တိကို လက်ရှိအချိန်ထိ ဖြိုဖျက်ပနာ စစ်တွေမြို့မှာ ထင်းဖိုက် လုပ်ဆောင်နေရေပိုင် ယင်းရွာတိက သစ်ပင်တိကိုလည်း ထောက်သားတိကို ခွဲခိုက်ပနာ ထင်းဖိုက် ထုတ်ယူလို့ ဟိနေပါတယ်။ အမျိုးသားကာကွယ်ရေးဆိုင်ရာ အရေးပေါ် ပြဌာန်းချက်နဲ့ ပတ်သက်လို့ မြောက်ဦးမြို့နယ်မှာ မေ 29 ရက်နေ့က ULA က ဟောပြောပွဲ ပြုလုပ်ခဲ့ပါတယ်။ ရခိုင်အမျိုးသားအဖွဲ့ချုပ် ULA စွာ သူတို့ ထုတ်ပြန်ထားတဲ့ အမျိုးသားကာကွယ်ရေးဆိုင်ရာ အရေးပေါ် ပြဌာန်းချက်နဲ့ ပတ်သက်လို့ ဒေသခံပြည်သူတို့ နားလည်သဘောပေါက်စေဖို့ ဟောပြောပွဲတစ်ရပ်ကို မေလ 29 ရက်နေ့ မိုးထ 9 နာရီအချိန်က မြောက်ဦးမြို့နယ် တစ်နေရာမှာ ကျင်းပပြုလုပ်ခဲ့ပါတယ်။ မေလ 30 ရက်နေ့က ကျောက်ဖြူမှာ စစ်ကောင်စီ ဒုတိယဗိုလ်မှူးကြီးတစ်ယောက် အပါအဝင် စစ်သုံ့ပန်း အမြောက်အများကို အာရက္ခတပ်တော် လက်ရ ဖမ်းဆီးခဲ့ပါတယ်။ မေလ 30 ရက်နေ့ ညစာ 3 နာရီလောက်က အကြမ်းဖက် ဖက်ဆစ်စစ်ကောင်စီနဲ့ အာရက္ခတပ်တော်တို့ကြား နှစ်ဖက်တိုက်ပွဲဖြစ်ပွားခရေ ကျောက်ဖြူမြို့နယ် မင်းတပ်တောင်ရွာနား တိုက်ပွဲအတွင်း စစ်ကောင်စီတပ်က တပ်စစ်ဦးစီးမှူး ပထမတန်း ကော်ပယ်အမှတ် K3753 ဒုတိယဗိုလ်မှူးကြီး ကျော်လင်းကြိုင်နဲ့ စစ်သုံ့ပန်းအများကြီးကို လက်နက်ခဲယမ်းတိနဲ့အတူ အာရက္ခတပ်တော်က လာရောက်ဖမ်းဆီးမိခပါရေ။ မေလ 30 ရက်နေ့က မြေပုံ အငူမော်ကမ်းခြေမှာ ဆယ်ကျော်သက်အရွယ် လူငယ်နှစ်ယောက် ရေမြုပ်သေဆုံးခပါရေ။ မြေပုံမြို့ တရုတ်တန်းရပ်ကွက်က မောင်သန်းဇင် 17 နှစ်နဲ့ ကိုတေဇမောင် 19 နှစ်တို့စွာ မေလ 30 ရက်နေ့ ညစာ 3 နာရီလောက်က အငူကမ်းခြေမှာ ရေကစားနေရာကနေ ရေမြုပ်သေဆုံးခရစွာ ဖြစ်ပါရေ။ အရာတစ်ပုဒ်ကတော့ခါ မေ 30 ရက်နေ့က မင်းပြားမှာ အရှင်တစ်ယောက် ရေမြုပ်သေဆုံးခရေ သတင်းပါ။ ပေါက်တောမြို့နယ် ရဲရင့်ကန်ရွာက မင်းပြားမြို့နယ် ကင်းတဲရွာဟိန်း ဆွေမျိုးတိထံပါသို့ အလည်ရောက်နေရေ မောင်သူဟိန်းထွန်း 5 နှစ်စွာ မေလ 30 ရက်နေ့ မိုးထ 9 နာရီလောက်မှာ အိမ်ဘေးဟိန်း မြုပ်ထဲမှာ ရေမြုပ်သေဆုံးခရစွာ ဖြစ်ပါရေ။ မေလ 31 ရက်နေ့မှာ ကျရောက်တဲ့ ကရင်အမျိုးသားကာကွယ်ရေးတပ် ဖွဲ့စည်းတည်ထောင်ခြင်း 4 နှစ်ပြည့်အခမ်းအနားသို့ ညီနောင်မဟာမိတ်သုံးဖွဲ့က ဂုဏ်ပြုသဝဏ်လွှာ ပေးပို့ခပါရေ။ 2021 ခုနှစ် မေလ 31 ရက်နေ့မှာ စတင်ဖွဲ့စည်းတည်ထောင်ခရေ ကရင်နီအမျိုးသားကာကွယ်ရေးတပ် Karenni Nationality Defense Force KNDF ၏ 2025 ခုနှစ် မေလ 31 ရက်နေ့မှာ ကျရောက်တဲ့ 4 နှစ်ပြည့်အခမ်းအနားသို့ ညီနောင်မဟာမိတ်သုံးဖွဲ့ဖြစ်ခဲ့တဲ့ MNTJP၊ MNDAA၊ PSLF TNLA နဲ့ ULA/AA တို့က ဂုဏ်ပြုသဝဏ်လွှာ ပေးပို့ခခဲ့စွာ ဖြစ်ပါရေ။ မေလ 30 ရက်နေ့က ပလက်ဝမှာ စက်လှေဆယ်စီးနစ်မြုပ်ပနာ လူတစ်ယောက် ရေမြုပ်ပျောက်ဆုံးလာခပါရေ။ မေလ 30 ရက်နေ့ နေ့ခင်း 2 နာရီခွဲလောက်က ပလက်ဝမြို့နယ် ချင်းလက်ချောင်းဝမှာ ရေစီးပြောင်းပနာ လှိုင်းကြီးစွာကြောင့် စက်လှေဆယ်စီး ကုန်ပစ္စည်းအပြည့်နဲ့ မြုပ်လာပနာ အပါမှာဟိန်းရေ အာရက္ခတပ်တော် ဒီလက်တပ်ဖွဲ့ဝင်တို့က အစွမ်းကုန် ကူညီကယ်ဆယ်မှုတိ ပြုလုပ်ခစွာမှာ ကျန်ရေလူအားလုံးကို ကယ်ဆယ်နိုင်ခခဲ့လေ ပလက်ဝမြို့ ရာမရပ်ကွက်က ကိုမြင့်လင်း 30 နှစ်စွာ ရေမြုပ်ပနာ ပျောက်ဆုံးလာခရစွာ ဖြစ်ပါရေ။ ဟုတ်ပါရေ။ နောက်ဆုံးတစ်ပုဒ်အနေနဲ့ မီဇိုရမ်ပြည်နယ် လောင်တလိုင်က ပရီဟိုတယ် မြေပြိုမှုဖြစ်စဉ်အတွင်း ပိတ်မိနေရေ ရခိုင်ကုန်သည် လေးယောက်ထဲက နှစ်ယောက်စွာ မေ 31 ရက်နေ့မှာ ပြန်လွတ်လာပနာ နှစ်ယောက် ပိတ်မိနေတုန်းဖြစ်တဲ့ သတင်းပါ။ မေ 30 ရက်နေ့ ည 10 နာရီ 45 မိနစ်အချိန်မှာ အိန္ဒိယနိုင်ငံ မီဇိုရမ်ပြည်နယ် လောင်တလိုင်က ပရီဟိုတယ်နဲ့ နေအိမ် ခြောက်ဆောင်ခန့် မြေပြိုမှုဖြစ်စဉ်အတွင်း ပိတ်မိနေရေ ရခိုင်ကုန်သည်တိဖြစ်ခဲ့တဲ့ ဦးအေးထွန်းလှိုင်၊ ဦးဇော်နိုင်ဌေး၊ ဦးမောင်ကံလှနဲ့ အရာတစ်ယောက်တို့ထဲက ဦးအေးထွန်းလှိုင်နဲ့ ဦးဇော်နိုင်ဌေးတို့စွာ မေ 31 ရက်နေ့က ပြန်လွတ်မြောက်လာခဲ့လေ ကျန်ရေ ဦးမောင်ကံလှနဲ့ နောက်တစ်ယောက်တို့မှာ ပိတ်မိနေတုန်းဖြစ်ကြောင်း သိရှိရပါရေ။ ဟုတ်ပါရေ။ ကုန်ခရေ မေ 26 ရက်နေ့ကနေ ဇွန်လ 1 ရက်နေ့ထိ တစ်ပတ်အတွင်း ထူးခြားဖြစ်စေ ရခိုင်ပြည်တွင်းသတင်းတိကို ကျွန်တော် စံသိန်းထွန်းက တာဝန်ယူတင်ဆက်ပေးခစွာ ဖြစ်ပါရေ။ ကျွန်တော်တို့ Arakan Princess Media က ထုတ်လွှင့်တင်ဆက်ပေးနေတဲ့ သတင်းအစီအစဉ်တိကို Facebook၊ YouTube နဲ့ Telegram Channel အပြင် website မှာလည်း ဝင်ရောက်ဖတ်ရှုနားထောင်နိုင်ပါရေ။ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download ဆွဲပနာ ဝင်ရောက်နားထောင်နိုင်ပါသင့်ရေ။ အာရက္ခပြည်သူပြည်သားအပေါင်း လက်ဟိန်းရင်ဆိုင်ကြုံတွေ့နေကြရတဲ့ အခက်အခဲ အကျပ်အတည်း ဘေးဒုက္ခတိက အကောင်းဆုံး တတူတူ ရင်ဆိုင်ကျော်ဖြတ်နိုင်ပနာ တစ်မျိုးသားလုံး မျှော်လင့်စောင့်ဆိုင်းနေခဲ့တဲ့ အဖအာရက္ခနိုင်ငံတော်ကြီးကို အလျင်အမြန်ဆုံး ပိုင်ဆိုင်နိုင်ခဲ့ပါစေကြောင်းလည်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ရပါရေ။ သတင်းတိကို အစကနေ အဆုံးထိ နားထောင်အားပေးခခဲ့လို့လည်း ကျေးဇူးအထူးတင်ရှိပါရေ။